ພໍນອນຫູເມຍຂຶ້ນ ເພິ່ນກໍຫຍອກເມຍໂລດເດ້. ມໍນິງເດີເຈົ້າຂອງ. ປາດ ປາກເໝັນຄັກ ໃສ່ບໍ່ເນົ່າໝົດແລ້ວຕິ ອີນີ້ວ່າ. ຕອນນີ້ບັກດອງກີ້ມີລູກແລ້ວເດ້ ເມຍມັນກໍເປັນມັງກອນເຈົ້າເກົ່າຫັ້ນລະ ລູກມັນກໍເລີຍເປັນເຄິ່ງລາເຄິ່ງມັງກອນ. ຜູ້ພໍ່ກໍກວນປະສາດພໍແຮງແລ້ວ ລູກມັນແຮ່ງກວນປະສາດໜັກກວ່າມັນອີກບາດນີ້. ພວກບັກອັງເປົາຢູ່ໃນວັງກໍຕ້ອງເຮັດວຽກເຮັດງານເດ້ ບັກອັງເປົາກໍຮັບໜ້າທີ່ຈັດຕາລາງອີເວັນ. ມື້ນີ້ມີງານສາມງານທີ່ມຶງຕ້ອງໄປ ບັກເຊັກ. ງານແລກເປັນປະທານຝັງລູກນິມິດວັດໜອງຫຍ້າຂາວ, ຕໍ່ດ້ວຍງານແຕ່ງລູກສາວຍາຍໜູພິດ, ຍາມແລງຕ້ອງໄປສວດອະພິທຳພໍ່ຂອງປະຫຼັດມານົບ ປະຫຼັດ ອບຕ ທ່າບັກໄຟຫວານ. ບັກເຊັກກໍເລີຍວ່າ ຢ້ຽມ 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 ຫຼາຍຄັກຈົນກູບໍ່ມີເງິນໃສ່ຊອງແລ້ວ ມັນວ່າ. ຈາກນັ້ນມັນກໍເດີນທາງໄປງານຝັງລູກນິມິດ. ສີໜ້າເພິ່ນກໍບໍ່ຄ່ອຍຢາກເຮັດປານໃດລະ ແຕ່ສະຖານະການມັນບີບບັງຄັບ. ງານຕໍ່ມາກໍເປັນງານແຕ່ງລູກສາວຍາຍໜູພິດ. ກະວ່າຊິຖ່າຍຮູບສົ່ງເຈົ້າສາວຂຶ້ນເຮືອຫໍລະ ບັດໄປຊຸກຖືກເຮືອຫໍເຂົາທີນີ້ ຈົນເຮືອເກືອບອັບປາງ.